ཡ་ར་ལུང་བ་ཕེ་ཙང་ཞེ་ཐོང་ལ་ཆོག་གི་རེད། ད་འདི་གང་གི་རེད། འདི་གང་གི་རེད་ད་འདི། མདོག་གསུམ་གི་རེད། ཨང་དང་པོ་ལེན་ནོ་རེད། གཉིས་པ་རེད། ཁྲི་རྒྱུག་གི། ཁྲི་རྒྱུག་གི། ཁྲི་རྒྱུག་གི་རེད། ཅང་ཙང་གི་རེད། ཤི་ནི་ནི་རེད། ཤི་ནི་ནི་རེད། ད་འདི་ཨང་དང་པ་རེད། འདི་གཉིས། གཉིས་པ། ད་དུང་ད་རེད། འདི་གཉིས། གཉིས་པ།